ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ་ང་དང་དེ་རིང་ཡང་སློབ་ཚན་པོ་ཨི་ཀ་ན་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ད་མདང་ནང་ཙོགས་ལ་དེ་རིང་ང་དང་ཨི་ཀ་ན་ཤོ་ལོ་ཀ་18་པའི་ནང་ཞུ་ཡིན་ཅིག་བཏང་ཡིན་ནོག། སོང་པ་སང་ན་ད་ཤོ་ལོ་ཀ་18་པའི་ནང་ཅི་གསུངས་འདུག་ཟེར་ན། ནོར་ལོངས་སྤྱོད་སྙེ་མའི་གང་བུ་ཡང་། རྐྱེན་ངན་གྱིས་སེར་བས་གདུང་བ་ན། སྔར་རང་གིས་གསོས་པའི་གཡོག་གིས་བསྐོར། བྲང་ཁུ་བས་ཨང་ལེན་ཁུག་པར་དཀའ་གསུངས་འདུག་ག་ལེ། སོང་པ་སང་ན་ད་འདི་ཚང་མ་ད་ང་དང་བདེན་པ་དེ་ནས་མི་རྟག་པ་དྲན་སྐུལ་ཡ་མེད་ན་ནི། ང་དང་ཚེ་འདིའི་ནི་རྒྱུ་ནོར་ལོངས་སྤྱོད་ཅི་ཞིག་ཡིན་ན་ཡང་སྙིང་པོ་མེད་མཁན། ཐོ་རས་ང་དང་ཕྱི་མའི་ལམ་མ་ཁུར་ཏེ་ཁྱེར་ཉན་ཅེས་མེད་མཁན། ཚེ་འདི་ཡང་ང་དང་ཞེན་ཆགས་སྐྱེས་ཏེ་ཅི་དང་ཅི་ཞིག་བསགས་ན་ཡང་དེའོ། ག་ཁེ་ཏེ་ནང་སྐྱེ་བ་ཐར་པ་དང་ཐམས་ཅད་མཁྱེན་པའི་ལམ་མ་ད་ཨ་ཟེ་ག་བོར་སྐྱེ་བ་སྟིང་མ་ཡང་ཕན་ཐོགས་མེད་མཁན་ཅིག་ཡིན་མཁན་བོ། ད་ང་དང་མདང་ན་གསུང་ཡིན་ཅིག་དང་ཡོངས་ཏེ་ནོག། ད་སོང་པ་སང་ན་དག་ས་འདི་ཀ་ན་ཅི་གསུངས་སུ་འདུག་ན། ནོར་ལོངས་སྤྱོད་སྙེ་མའི་གང་བུ་ཡང་། རྐྱེན་ངན་གྱིས་སེར་བས་གདུང་བ་ན། ད་དཔེ་ཡ་ཅི་བོར་ཏེ་ནོག་ཟེར་ན་དཔེར་ན་ང་དང་སྟོན་ལ་དེ་ནས་ཞིང་ང་སྙེ་མ་བཏང་སྟེ་ཡོད་ཙ་ན་སྙེ་མ་བཏང་སྟེ་སྟིང་ན། ང་དང་སེ་ར་བབས་ཏེ་ཧ་ལེ་སེ་ར་རུ་བབས་ཏེ། སྙེ་མ་ཚང་མ་ཅང་མི་འདོད་ད་སྐྱོ་ཨན་པོ་ཅིག། སྙེ་མ་ཕན་ཐོགས་མེད་ཀྱག་ལེ། ད་སྙེ་མ་ཚང་མ་ཅི་ཟེར་ན་ང་དང་སྟོན་ལ་ད་སྟོན་ཐོག་ནེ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 ་ཅིག་སྙེ་མ་གང་སྟེ་ཞིང་ཡི་ཀ་ན་ལེན་ཆོག་ཆོག་ཆེན་ཆེན་ཅིག་ན་སེ་ར་རུ་བབས་ཏེ་ན་རོབ་བཀབ་བཏང་པ་སང་ན། ཡང་མེད་ན་ང་དང་བར་བར་ལ་ཡང་སྟོན་རེ་ཡང་ང་དང་རྐྱེན་ངན་ཡོང་ཙ་ན་ཁ་ཚན་བབས་ཏེ་ཡང་དེ་ཚང་མ་རོབ་བཀབ་བཏང་འདུག་ག་ལེ། འོ་ད་འོ་དེ་ཙ་ན་ཅི་ཆ་རུག་ཟེར་ན་ད་དེ་ཡར་ཚེ་རེ་དེ་སྟོན་ཐོག་པོ་བད་བད་བད་དེ་ནང་ཐོ་རས་ལག་པའི་ནང་སླེབས་ཀྱི་མ་ལ། སེ་ར་བཅོམ་བཏང་སྟེ་ཡང་མེད་ན་སེ་ར་བརྡུངས་ཏེ་ཅང་མེད་མཁན་ཅོ་ནང་ཙོགས་ལ་གསུངས་ཏེ་ནོག་ད་ཧ་ལེ། འོ་ད་སོགས་པ་སོང་པ་སང་ན་ད་དེ་ཀ་ན་ང་དང་དོན་དག་པོ་ཅི་གསུངས་ཏེ་ནོག་ཟེར་ན་ནོར་ལོངས་སྤྱོད། ཨ་ལེ་ནོར་ལོངས་སྤྱོད་པོ་ཁེ་ཏེ་ནང་སྙེ་མའི་གང་བུ་ཙོགས་ལ་ང་དང་སྙེ་མའི་གང་བུ་ཙོགས་ལ་སྙེ་མའམ་ཡང་མེད་ན་གང་བུ་ཙོགས་ལ་དཔེ་བོར་ཏེ། ག་སྙེ་མ་ནང་གང་བུ་ཁེ་ཏེ་ནང་སྟོན་ལ་སེ་ར་བབས་ཏེ་སེ་ར་རུ་བབས་ཏེ་རོབ་ཅང་མེད་མཁན་ཕན་མི་ཐོགས་ཤེ་ན་ཙོགས་ན་ཙོགས་ལ། དག་ས་ང་དང་རྒྱུ་ནོར་ལོངས་སྤྱོད་ཙམ་ཞིག་བསགས་ཏེ་ཡོད་ན་ཡང་། རྐྱེན་ངན་ཅིག་ཡོང་ངན་པོ་ཅིག། ཧ་ལེ། དེ་ཚང་མ་ཅང་མེད་མཁན་ཆོ་ནོག། ད་རྐྱེན་ངན་ང་དང་ག་ཟུག་ཡོང་ངད་ཀྱག། ང་དང་རང་མི་གཅིག་ནང་གཅིག་གི་རྐྱེན་ངན་པ་ཡོངས་ཏེ་ཡང་དེ་འོན་མེད་མཁན་ཆོད་ཀྱག། ཡང་རང་མ་མཐུན་པ་ནང་དགྲ་བོའི་རྐྱེན་ངན་པ་ཡོངས་ཏེ་ཡང་དེ་ཡང་མེད་མཁན་ཆོད་ཀྱག། ཡང་བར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 ་ལ་ག་ཁེ་ཏེ་ན་ང་དང་འབྱུང་བ་འཁྲུགས་ཏེ། དཔེར་ན་ང་དང་ས་འགུལ་ཟེར་ར་ཙོགས། དེ་ན་ཙོགས་ལ་ང་དང་ཆུ་ལོག་ཟེར་ར་ཙོགས། ད་འོ་ཟུག་གི་དེ་ན་ཙོགས་ལ་ང་དང་ཡང་རླུང་འཚུབ་མི་འདྲ་མི་འདྲ་ཡོངས་ཏེ་དཔེར་ན་ང་དང་ལ་དྭགས་སྔོན་ལ་ད་རླུང་འཚུབ་དེ་ཙམ་ཞིག་གནོད་སྐྱལ་ལ་མེ་ནོག། ཡང་ཕྱི་རྒྱལ་ཡུལ་མང་པོ་ཞིག་གི་ནང་རླུང་འཚུབ་མང་བཙོག་པོ་ཡོངས་ཏེ་གནོད་སྐྱལ་ལ་ནོག། དེ་ན་ཙོགས་ལ་མེ་ཡོངས་ཏེ། དཔེར་ན་ང་དང་ཚང་མ་གཟིགས་ཟིན་ཅིག་ཡིན་ནོག། དེ་ནི་ན་ནིང་ན་ལོ་གཅིག་གཉིས་རེ་ཡང་ན་ནོ་མ་ན་ནམ་སང་ཡོང་ཅིག་བཏང་ནོག། དག་ས་ང་དང་ཕྱི་རྒྱལ་ཡུལ་མང་པོ་ཞིག་ག་ཁོ་རང་ཡུལ་ཁོ་རང་དེ་ཤིང་ནགས་མང་ཆེ་ཤིང་ནགས་སི་ནང་ཡུལ་ཆགས་ཏེ་ཡོད་པ་སང་ན། ཤིང་ནགས་གོམ་དོ་བ་མེ་འབར་ཏེ་ཆ་ཨན་པོ་ཅིག་དེ་གྲོང་པ་ནང་དེ་མི་ཚང་མ་རོབ་ཁོ་རང་མེ་ཡ་ཚིག་འདུག་ག་ལེ། དེ་ན་ཙོགས་ལ་ད་ང་དང་ཧ་གོ་ཅ་ལ་དཔེར་ན་ང་དང་ས་འགུལ་ཡོངས་ཏེ་ཡ་ལེ། ས་འགུལ་ཡོང་ཨན་པོ་ཅིག་ད་ང་དང་གཟིགས་ནོག་པ་གར་ས་ག་ལ་ས་འགུལ་ཡོང་ཨན་པོ་ཅིག་ཅི་ཁང་པ་དང་ག་ཟུག་ཞིག་ཡོད་ནང་ད་ག་ཟུག་ཞིག་གྱུར་འདུག་ང་དང་མཐོང་ཅིག་དང་ནོག། ད་ཉེ་བའི་ཆ་ལ་ང་དང་ལ་དྭགས་སྔོན་ལ་ཁེ་ཏེ་ན་ཙམ་མིན་ནོག། 2010་ནོག་ག་ཟུག་ཞིག་དེ་ཟུག་ཞིག་ང་དང་ལ་དྭགས་ལ་ཆུ་ལོག་ཁ་ལེ་ཡ་མེད་ན་ང་དང་ཆུའི་འཇིགས་པ་ཡོངས་ཏེ། ང་དང་ད་ག་ཁེ་ཏེ་ན་སྤྲིན་བབས་ཏེ་ཧ་ལེ་སྤྲིན་བབས་ཏེ་ཟེར་ན་སྤྲིན་བབས་ཏེ་ཡོངས་ཏེ་ང་དང་ཙམ་ཞིག་ཨ་ཟུག་གོ་གནོད་སྐྱོན་མ་བཏང་། སོང་པ་སང་ན་ད་ནོར་ལོངས་སྤྱོད་ཧ་ལེ་ཙམ་ཞིག་ཡོད་ན་ཡང་རྐྱེན་ངན་གྱིས་ཅང་མེད་མཁན་བཅོས་ཏེ་སྟིང་ན། ག་ང་དང་མི་ཕྱུག་པོ་དྲག་པོ་བཏུམས་ཏེ་དུས་རྒྱུན་ན་ཁོའི་གཡོག་ག་གཡོག་པོ་ཨི་ཙམ་ཞིག་ཡོད་ཀྱག། ཁོ་ལས་ཅོ་མཁན་ཨི་ཙམ་ཞིག་ཡོད་ཀྱག་ཟེར་ཨན་པོ་ཅིག་ཐོ་རས་དེ་ཚང་མ་ཅང་མེད་མཁན་པོ་ཨ་ཅོ་ཨན་ཅིག་ང་དང་རང་ཅི་གྱུར་ཏེ་ནོག། ཡང་ང་དང་རང་སྤྲང་པོ་ཡང་མེད་ན་གཙང་མཁན་གྱུར་ཏེ་ནོག་ཧ་ལེ། སོང་པ་སང་ན་སྔར་རང་གིས་གསོས་པའི་གཡོག་གིས་བསྐོར། བྲང་ཁུ་བས་ཨང་ལེན་ཁུག་པར་དཀའ་ཟེར་འདུག་ག་ལེ། འོ་ད་དག་ས་ང་དང་གཡོག་པོ་འཁོར་ར་འགྲོ། དག་ས་ང་དང་མི་ཚང་མ་བརྩི་བཀུར་བཅོ་ཡ་འགྲོ། དག་ས་ང་དང་མི་ཚང་མའི་ཆེ་མཐོང་ཡོད་འགྲོ། དོ་ཅི་ཡ་ལྟས་ཏེ་བཅོས་ཏེ་ནོག་ཟེར་ན་དག་ས་ང་དང་རྒྱུ་ནོར་ལོངས་སྤྱོད་རྩ་བིག་འབྱོར་ཏེ་ཡོད་པ་སང་ན་འོ་དེ་བ་ལྟས་ཏེ། ཐོ་རས་ཞག་ཅིག་གི་ཞག་ཅིག་ན་རྐྱེན་ངན་པའི་གི་དེ་ཚང་མ་མེད་མཁན་ཆེན་པོ་ཅིག། ད་དེ་རང་གཡོག་པོ་ནང་མཛའ་བོ་ནང་དེ་ལས་ཅོ་མཁན་ནང་དེ་ཚང་མ་ང་ཏང་མདུན་ལ་ཨེ་ནི་ད་ཇུ་ཇུ་པ་ཡོང་ངེ་ཨ་ཟུག་ཧ་ལེ་ག་ཁེ་དེ་ན་ད་ལས་ཅོ་མཁན་ཚང་མ་ཟན་པ་ཅིག་སུའང་འཁོར་ར་མ་ནོག་ཟེར་ན་ཁོ་འཁོར་ཅང་མི་ནོག། དག་ས་ཚུགས་པ་འཁོར་ཅེས་པོ་ཁེ་དེ་ན་ཁོ་རང་དཔོན་པོ་ཁོ་རང་ཐ་དེ་ཡ་མེད་ན་ཁོ་རང་ཕྱུག་པོ་ཁོ་རང་ཐ་དེ་འཁོར་ཏེ་མ་ནོག་ལེ། ཁོ་ངང་ག་འཁོར་མཁན་ནི་མི་ཀུན་ལ་ཡང་ཁོའི་དེ་ཀ་ན་ཁོ་རྒྱུ་ནོར་ལོངས་སྤྱོད་རྒྱལ་ལ་ཡོད་པ་སང་ན་དེ་རྒྱུ་ནོར་ལོངས་སྤྱོད་པོ་ལྟས་ཏེ་འཁོར་ཏེ་ནོག་མ་གཏོགས་ཨེ་ནི་ཁོ་མི་ཁོ་རང་དྲག་པོ་ཚོར་ཏེ་མི་ཁོ་རང་ཤ་ཚ་ཡོད་དེ་ང་ཏང་འཁོར་མཁན་ཡོད་མེད་ཀྱག། སོང་པ་སང་ན་ད་དོན་དག་པོ་ཅི་སོང་སྟེ་ནོག་ཟེར་ན། ཚེ་འདི་ཀ་ང་ཏང་སྦ་སྟེ་དཀའ་ངལ་བར་དོ་བརྒྱབ་སྟེ་རྒྱུ་ནོར་ལོངས་སྤྱོད་ཙམ་ཞིག་བསགས་ན་ཡང་དེ་ནི་ཞག་ཅིག་ཅིག་རྐྱེན་ངན་པ་ཡོང་ངན་པོ་ཅིག་ཨེ་ནི་ཆུ་ཚོད་གཅིག་གི་ནང་མེད་མཁན་ཆ་ཆ་ཞིག་གི་ཨེ་ནི་ག་རྒྱུ་ཞིག་ཡིན་ནོག། མེད་མཁན་ཆ་ཆ་ཞིག་གི་དངོས་པོ་ཞིག་ཡིན་ནོག་གསུངས་ཏེ་ནོག། སོང་པ་སང་ན་དེ་ཀུན་ལ་ཧ་ཅང་ཞེན་ཆགས་བཅོས་ཏེ་ཧ་ཅང་མ་ན་བརྟན་པོ་མི་འཇིགས་པ་ཨེ་ནི་བརྟན་ཆགས་ཡིན་བསམ་སྟེ་མ་འདུག། ཅི་པ་ད་ཁོ་རྐྱེན་ངན་ཅིག་ཡོངས་བཏང་ན་ནི་དེ་ཀུན་ནི་གན་ཊ་གཅིག་གི་ནང་ཅང་མེད་མཁན་འགྱུར་ཆ་ཡིན་ནོག་གསུངས་ཏེ་ནོག། ད་དེ་ཀ་ན་ཁེ་དེ་ན་ང་ཏང་ཅི་གསུངས་ཏེ་ནོག་ཟེར་ན། འོ་ཚེ་འདི་ང་ཏང་དགོས་འདོམས་ཅན་ནི་ཨེ་ནི་ནང་ཁང་པ་ཨེ་ནི་རྒྱུ་ནོར་ལོངས་སྤྱོད་ཨེ་ནི་ཅ་ལག་དངོས་པོ་ག་ཟུག་ཞིག་ཡིན་ན་དགོས་དགོས་ཏེ་ནོག། ཨེ་ནི་དེ་ཚང་མ་ཞེན་ཆགས་སྐྱེས་ཏེ་ཨེ་ནི་དེ་ན་ལ་ཞེན་ཏེ་དེ་ན་ལ་ཆགས་ཏེ་མ་འདུག་གསུངས་ཏེ་ནོག། ཅི་ཡ་ཟེར་ན་ཁོ་ཆགས་ཏེ་འདུག་རིན་ཅིག་ཡོད་མེད་ཀྱག་ཞུ་ནོག། ག་ཟུག་གི་མེད་ཀྱག་ཟེར་ན་ཆགས་ཏེ་འདུག་རིན་ཡོད་མེད་ཅེས་པ་ག་ཟུག་ཡིན་ན། ཁོ་རྐྱེན་ངན་རྐྱེན་ཅིག་གིས་དེ་ཚང་མ་ང་ཏང་འཛོམས་ཏེ་དེ་ཚང་མ་ང་ཏང་འབྱོར་ཏེ་ནོག། ཡང་རྐྱེན་ཅིག་ལས་མན་པོ་དེའང་དག་ས་རང་མེད་མཁན་ཆ་རུང་ཆ་ཞིག་དང་མེད་མཁན་ཆ་སྲིད་ཆ་ཞིག་ཡིན་ནོག་ཟེར་ཏེ་ནོག། འོ་དཔེར་ན་ང་ཏང་ཚེ་སྟོད་ལ་ཨེ་ནི་བདེན་པར་རྒྱུ་ནོར་ལོངས་སྤྱོད་ཕྱུག་པོ་མི་འདྲ་ཅེས་མང་པོའང་ཨེ་ནི་ཚེ་སྨད་ལ་ཅང་མེད་མཁན་ཨེ་ནི་ང་ཏང་སྤྲང་པོ་གྱུར་ཏེ་ཡོང་འདུག་ག་ལེ། འོ་ད་དག་ས་འདི་ཀ་ན་ཅི་གསུངས་ཏེ་ནོག་ཟེར་ན། ནོར་ལོངས་སྤྱོད་སྙེ་མའི་གང་བུ་ཡང་། རྐྱེན་ངན་གྱི་སེར་བས་བརྡུངས་པ་ན། ཧ་ལེ་ནོར་ལོངས་སྤྱོད་པོ་ཨེ་ནི་རྐྱེན་ངན་པས་མེད་མཁན་ནང་ཅོ་མེད་མཁན་ཅོ་རུག་ག་ཟེར་ཏེ་ནོག། དཔེར་ན་ག་སྟོན་ནི་སྙེ་མ་ཁེ་དེ་ན་སེར་ར་ཡོངས་ཏེ་ཨེ་ནི་དེ་ཚང་མ་རོབ་བཀབ་སྟེ་ན་ཅང་ཕན་མི་ཐོགས་ཤ་ཅོ་རུག་ག། འོ་དེ་ན་ཙོགས་ལ་ཟེར་ཏེ་ནོག། ད་དེ་ཀ་ན་ཅི་ཆེད་ཀྱག་ཟེར་ན་སྔར་རང་གིས་གསོས་པའི་གཡོག་གིས་བསྐོར། ཧ་ལེ་སྔར་ཨེ་ནི་ང་ཏང་རྒྱུ་ནོར་རང་རྒྱུ་ནོར་ལོངས་སྤྱོད་ཡོད་པ་སང་ན་ཨེ་ནི་ང་ཏང་གཡོག་པོ་མང་པོ་བོར་ཏེ་ཡོད་ཀྱག། ལས་ཅོ་མཁན་མང་པོ་བོར་ཏེ་ཡོད་ཀྱག། སྔར་རང་གིས་གསོས་པའི་ང་ཏང་རང་ན་རང་ལྷ་བཏང་སྟེ་ཁར་ཇི་བཏང་སྟེ་ཨི་ཟུག་གསོས་ཏེ་གཡོག་པོ་མང་པོ་བསྐོར་ཏེ་ཡོད་ན་ཡང་། ད་ནམ་ཞིག་ན་ང་ཏང་རང་སྤྲང་པོ་གྱུར་ཙ་ན་ནམ་ཞིག་ན་ང་ཏང་ཅང་མེད་མཁན་གྱུར་ཙ་ན་ཨེ་ནི་ཁོང་ཚང་མ་ད་ང་ཡ་ཏོ་ཡོང་ཞིག་ཨང་ཨེ་ནི་ངའི་ཨ་ཟུག་ཚང་མ་གཡོག་པོ་ཚང་མ་ངའི་ཨེ་ནི་ལས་ཅོ་མཁན་ཚང་མ་ཟེར་ཏེ་ཙམ་ཞིག་སྤེ་ར་སྙན་པོ་ག་ཟུག་ཞིག་ཟེར་ན་ཡང་ང་ཏང་ཨིན་བ་ཁུག་ས་ནོག་ག་ཟེར་ན་ཁུག་ས་མ་ནོག་ཟེར་དོ། སྤྲང་ཁྱུ་བའི་ཨང་ལེན་ཁུག་པར་དཀའ་ཟེར་པོ་ཅིག་ག་ཨང་ལེན་ཟེར་པོ་ཅིག་ང་ཏང་ཨེ་ནི་ཏང་ཨང་བ་ཅིག་ང་ཏང་ས་ལེ་སྤེ་ར་ཟེར་སྐ་ནི་ཨིན་བ་ཡོང་ཟེར་ཤ་སི་ཨེ་ནི་ང་ཏང་བརྡ་ཞིག་བཏང་ཅ་སི་ང་ཚིག་ཞིག་ཡིན་ནོག། སོང་པ་སང་ན། ད་ཅི་གསུངས་འདུག། ཧ་ལེ་སྔར་ཨེ་ནི་རང་གི་དེ་མ་དེ་ནི་དུས་རྒྱུན་ན་ང་རང་རྒྱུ་ནོར་ལོངས་སྤྱོད་ཡོད་ཙ་ན་ཨེ་ནི་ང་ཏང་དཔོན་པོ་ལེ་ཀ་ལེ་ཨེ་ནི་ཅིག་ཅིག་ཨ་ཅོ་ལེ་ཟེར་ཅིག་ང་ཏང་མི་འདྲ་ཅེས་གུས་ཞབས་ནང་མཉམ་པོ་བརྩེ་དུང་ནང་མཉམ་པོ་ཨེ་ནི་ཧ་ཅང་པད་བརྩེ་སེམས་ཆེན་མོ་ཡོད་མདོག་མདོག་ཅོས་ཏེ་འཁོར་མཁན་མང་པོ་ཡོད་ཀྱག་ད། འོ་དེ་མཛའ་བོ་ངོ་ཤེས་ཙམ་ཞིག་ཡོད་མདོག་མདོག་ཅོས་ན་དེ་ཚང་མ་ཁེ་དེ་ན་པེ་ནེ་ཡ་ལྟས་ཏེ་འཁོར་ཏེ་ནོག། རྒྱུ་ནོར་ལ་ལྟས་ཏེ་འཁོར་ཏེ་ནོག་མ་གཏོགས་གཏིང་ན་རང་བརྩེ་བ་ཡོད་དེ་འཁོར་ཏེ་མ་ནོག། ཐོ་རས་དེ་རྒྱུ་ནོར་ལོངས་སྤྱོད་པོ་མེད་མཁན་ཅིག་ཆ་ཨན་པོ་ནི་ཁོང་ཚང་མ་ནི་ཀུ་ལེ་ཡ་ཀུ་ལེ་ཡ་ཨེ་ནི་ང་ཏང་ཇུ་ལེ་ཇུ་ལེ་ཟེར་ཅིག་ཨེ་ནི་ལོག་སྟེ་ཆ་ནོག་ཟེར་དོ། སོང་པ་སང་ན་དེ་ས་དེ་ཟུག་ག་ཟུག་ཞིག་ཡོད་ན་འོ་དེ་ཚང་མ་ཞེན་ཆགས་མ་ཅོ་ཟེར་དོ། ད་དེ་ན་ཙོགས་ལ་ཨེ་ནི་མཐའ་མའི་ཐག་གཅོད་འདྲ་པོ་ང་ཏང་གཏན་འཁེལ་བོ་ཁེ་དེ་ན་ཞག་ཅིག་ན་ཞག་ཅིག་ང་ཏང་རང་ཆ་མཁན་ཡིན་པ་སང་ན་ད་དེ་ཆ་ཆ་ཟེར་མཁན་ན་ད་ག་མ་ཤི་ཚུགས་པ་དེ་ཟུག་རྐྱེན་ངན་ཅིག་མ་བྱུང་བ་ང་ཏང་བདེ་མོ་ཅོས་ཏེ་ལུས་ཟེར་ན་ཡང་། ད་ཞག་ཅིག་གི་ཞག་ཅིག་ན་ཨེ་ནི་ང་ཏང་རང་ཆ་མཁན་སོང་པ་སང་ན་ད་དེ་ཙ་ན་ཨེ་ནི་ད་དག་ས་གཡོག་ང་ཏང་ལས་ཅོ་མཁན་གཡོག་པོ་ཨེ་ནི་རང་བརྩེ་བ་ཅན་སུ་དང་སུ་ཞིག་ཡོད་ན་ཐ་ན་བཟུང་སྟེ་རང་ཡང་ཕ་མ་རང་མི་སྲིང་རང་སྤུན་ཟླ་སུ་ཞིག་ཡོད་ན་ཡང་འོ་ད་ང་ཏང་ཕྱི་མའི་ལམ་ཨེ་ནི་ང་ཏང་ཡ་ད་རུང་ཡ་དོ་ཁྲིད་དེ་ཁྱེར་ཉན་ཅ་ཞིག་འདུག་ག་ཟེར་ན། འོ་ད་ད་རུང་ཡ་དོ་ཁྲིད་དེ་ཁྱེར་ཉན་ཅ་རྩ་བ་སྙིང་ན་མེད་ཀྱག་ག་ལེ། འོ་ད་དེ་ཚང་མ་བསམ་བློ་འཁོར་རན་པོ་ཅིག་བདེན་པ་ཨེ་ནི་ང་ཏང་ཏུ་རོ་ཨ་སང་ང་ཏང་ལྷག་པའི་ཅོ་གོ་ཤེས་པོ་ད་མ་ཁག་ཅན་ཡིན་ནོག། ག་ཟུག་གི་ཟེར་ན་ཨེ་ནི་ང་ཏང་ཤི་ཁ་ཟ་ཅས་འཐུང་ཅས་དེ་ན་ཙོགས་ལ་དྲོན་མོ་ཡོང་ཅས་སི་ཚེར་ཁ་ཅོས་ཏེ་དེ་ལ་འབད་བརྩོན་ཅོ་ཅས་གཅིག་པོ་ཨ་ད་མི་ཡ་ཅང་དེ་ཙམ་ཞིག་གི་ཁྱད་ཆོས་ཤིག་ཅང་མ་ནོག་གསུངས་སོ། ད་དག་ས་ང་ཏང་ད་ག་ཁེ་དེ་ན་བློ་སྦྱོང་ངོས་ན་དེའོ་གསུངས་ཏེ་ཡོང་འདུག་ག་ལེ། ཟ་ཅེས་འཐུང་ཅེས་དེ་ཟུག་ག་འབད་བརྩོན་བཅོས་ཏེ་དེ་བ་ཚེར་ཏེ་དེ་ནས་དེ་ན་དོན་དག་ཨ་འོ་ཡིན་བ་འགྲུལ་ཏེ་དཀའ་ངལ་བར་དོ་རྒྱབ་མཁན་ད་དུད་འགྲོ་ཚང་མའང་དེ་ན་ཡིན་ནོག་ཟེར་ནོག། གལ་ཏེ་ག་ང་ཏང་མི་ཞིག་ཡང་དེ་ན་མི་ནི་ཚེར་ཁ་མེད་དེ་ན་མི་ནི་ཅང་བསམ་བློ་བཏང་རྒྱུ་མེད་ན་ང་ཏང་མིའི་ལུས་རྟེན་བཟང་པོ་ཐོབ་སྟེ་གོ་མ་ཆོད་ད་ནོག་ཟེར་ནོག། ག་ཁེ་ད་ང་ཏང་མི་ཟེར་མཁན་ནི་མིང་ཅིག་བཏགས་ཏེ་ཡོད་ནོག་ལེ། འོ་སོང་པ་སང་ན་མི་རུ་སྐྱེས་ན་སྐྱེ་གོ་མ་ཆོད་ད། ཧ་ལེ། འོ་ད་དེ་ན་ཚོ་ལ་ང་ཏང་མི་ཡ་ཁེ་ཏེ་ན་སྐྱེས་བུ་ཟེར་ནོག་པ། སྐྱེས་བུ་ཟེར་པོ་ཅིག་ག་ཁེ་ཏེ་ན་ང་ཏང་ནུས་ལྡན་ཟེར་ནོག་ཧ་ལེ། མི་ཡ་བདེན་པ་ནུས་པ་འོ་ཅི་ཡོད་ཀྱག་ཟེར་ན་དུད་འགྲོ་ངུ་ན་སང་ལྷག་པའི་ནུས་པ་ཞིག་ཡོད་ཀྱག། ག་ཁེ་ཏེ་ན་རང་གཞན་གཉིས་ཀའི་དོན་བཅོ་ཉན་ཅེས་ཤིག། ཚེ་འདི་ཕྱི་ཚང་མའི་དོན་བཅོ་ཉན་ཅེས་ཤིག། སོང་པ་སང་ན་ང་ཏང་མི་ལུས་རིན་པོ་ཆེ་ཐོབ་སྟེ་ནང་ཚེ་འདིའི་ཟ་ཅེས་འཐུང་ཅེས་གོན་ཅེས་དེ་ན་ཙམ་ཞིག་ག་ང་ཏང་མགོ་ཀ་འཐོམས་ཏེ་ལུས་ན་དུད་འགྲོ་ནང་ཅང་ཕ་རག་མ་ཡོང་ང་ནོག་མོལ་ཏེ་ནོག། ད་སོང་པ་སང་ན་ད་ང་ཏང་དག་ས་འདི་ཀ་ན་ཅི་གསུངས་འདུག་ཟེར་ན། ནོར་ལོངས་སྤྱོད་ཧ་ལེ་འོ་ད་ག་ཟུག་ཞིག་ཡིན་ནའང་དེ་ཚང་མ་ནི་ཞག་ཞིག་གི་ཞག་ནི་ང་ཏང་ན་མཉམ་པོ་གཏན་ན་བྲལ་ཏེ་དཔེར་ན་ང་ཏང་ཚེ་འདི་ཀ་མི་མ་ན་ཕྱུག་པོ་དྲག་པོ་ཅིག་ཡིན་ན་སྐྱེ་བ་སྟིང་མའི་ནང་ཁོ་ཅང་མེད་མཁན་ནི་ང་ཏང་ངལ་བ་ཅན་ཅིག་གཙང་ཁང་ཅིག་ག་སྐྱེ་སྲིད་ཅ་ནོག་ལེ། སོང་པ་སང་ན་འོ་ད་ཚེ་འདི་ཀ་ང་ཏང་ག་ཟུག་ཅིག་ཡོད་ནའང་འོ་དེ་ཚང་མ་ད་ཁུར་ཏེ་ཁྱེར་ཉན་ཅེས་མེད་པ་སང་ན་ཡིན་ན་ཟུག་ང་ཏང་ཚེ་འདི་ཀ་དགོས་ཤེས་དེ་དགོས་སྡོམ་ཅན་ཡིན་ནོག་ང་ལ་དགོས་ཤེས་ཡིན་ནོག་ཟེར་མཁན་པོ་ད་ང་ཏང་རྒྱུ་མཚན་མང་པོ་དྲངས་ཏེ་མ་ན་ང་ཏང་ཚང་མ་ཉིན་མཚན་དབྱེ་བ་མེད་པ་འབད་བརྩོན་བཅོ་ཅིག་དཀའ་ངལ་བར་དོ་རྒྱབ་ནི་ཡོངས་ཏེ་ནོག། ཡིན་ནའང་ད་དེ་ཀ་ན་ང་ཏང་ད་རུང་ཅི་མ་མཐོང་ང་ནོག་ཟེར་ན་དེ་ཕྱི་མའི་ལམ་མ་ཕན་ཅེས་མེད་མཁན། ཡང་མིན་ན་ཐོ་རས་ཤི་སྟེ་སྟིང་ན་ཁུར་ཏེ་ཁྱེར་ཉན་ཅེས་མེད་མཁན་པོ་ང་ཏང་སེམས་ལ་མ་འཁོར་བ་སང་ན་དེ་ན་གཅིག་པོ་མགོ་འཐོམས་ཏེ། སོང་པ་སང་ན་ད་ང་ཏང་ཆོས་ཀྱི་གནས་ལུགས་ཡང་མིན་ན་ཆོས་ཀྱི་གོ་རྟོགས་ཡང་མིན་ན་ཆོས་ལ་སློབ་སྦྱོང་བཅོ་ཡིན་ཟེར། ཆོས་ལ་སློབ་སྦྱོང་བཅོ་ཡིན་ཡོང་མཁན་ནི་མི་ཀུན་ལ་ཅི་ཧ་གོ་དགོས་སེད་ཀྱག་ཟེར་ན། འོ་ད་འཆི་བ་མི་རྟག་པ་ཧ་མ་གོ་ན། ང་ཏང་ཆོས་ཟབ་ཅིང་རྒྱས་པ་ད་མ་ན་ལམ་རིམ་ནང་ད་དེ་ནས་ང་ཏང་མ་ན་མི་འདྲ་ཅེས་ག་ཟུག་ཞིག་དབང་ཆེན་ནང་ག་ཟུག་ཞིག་ཞུས་ན་དེ་ཙམ་ཞིག་དེ་ཙམ་ཞིག་ང་ཏང་སེམས་ལ་འགུལ་ཨ་ཟུག་འགྱུར་བ་ཡོང་ང་མེད་ཀྱག་ད་ལེ། འཆི་བ་མི་རྟག་པ་མ་དྲན། ཧ་ལེ་ག་ཁེ་ཏེ་ན་བདེན་པ་ཆོས་རྣམ་པར་འཆི་བ་མི་རྟག་པ་མ་དྲན་ན། མི་རྟག་པའི་གནས་ཚུལ་བོ་མ་ཤེས་ན། དེ་ནས་ང་ཏང་འོ་དོ་ཅི་ཆེད་ཀྱག་ཟེར་ན་དུས་རྒྱུན་ན་ང་ཏང་དཔེ་ཅིག་ཡིན་ན་ལྟོས་གསུངས་ཏེ་ཡོང་ལེ། འདྲེ་ཤར་ན་ཡོད་ཙ་ན་ང་ཏང་ལུད་པོ་ནུབ་པ་འཕངས་ན། ཕན་ཐོགས་དེ་ཙམ་ཞིག་མེད་ཀྱག་ལེ། ང་ཏང་གནོད་མཁན་ནི་འདྲེ་བོ་ཁེ་ཏེ་ན་ཤར་ན་ཡོང་ཡོད་ཀྱག། ང་ཏང་ཁེ་ཏེ་ན་གཏོར་མ་ཁེ་ཏེ་ན་ནུབ་པ་འཕངས་བཏང་ན། ག་ང་ཏང་གདོན་བགེགས་པོ་ཡོང་ས་གཏོར་མ་མ་འཕངས་ང་མ་ཡོང་ས་གཏོར་མ་འཕངས་པ་སང་ན། དེ་ཙམ་ཞིག་ང་ཏང་ཕན་ཐོགས་ཡོང་ང་མ་ནོག་ཟེར་དང་། དག་ས་ང་ཏང་གནོད་ཅེས་པོ་ཅི་གནོད་དེ་ཀྱག་ཟེར་ན་ང་ཏང་ཆོས་ཡོང་མི་བཅུག་མཁན་པོ་ཅི་ནོག་ཟེར་ན་འཆི་བ་མི་རྟག་པ་མ་དྲན་ཤི་ཅེས་པོ་སེམས་ལ་མ་འཁོར་བ་སང་ན་འོ་དོ་ཆོས་ཡོང་མ་བཅུག་པ་དེ་བོར་བྱེད་དེ་འདུག་པ་སང་ན་ཆོས་པོ་ཡོང་མི་བཅུག་ཅེས་ཆོས་པོ་བཅོ་མི་བཅུག་ཅེས་ཆོས་ཤེས་མི་བཅུག་ཅེས་ཤེས་ན་ཡང་བཅོ་ཉིན་མི་འགྲོ་ཅེས་བཅོ་ཉིན་འགྲོ་ན་ཡང་ཨེག་དམ་དག་ས་རང་ངལ་བཏང་ཅེས་ཤིག་ཐང་ཆད་མཁན་ཅིག་ཡོང་ཅེས་པོ་ཅི་ནོག་ཟེར་ན་འཆི་བ་མི་རྟག་པ་སེམས་ལ་ལྡེ་མིག་བཅོས་ཏེ་མ་འཁོར་ར་ཡོད་པ་སང་ན་འོ་དེ་བྱས་ཏེ་ནོག། ད་འཆི་བ་མི་རྟག་པའི་སྐོར་ལ་བསམ་བློ་ཛ་སང་མ་བཏང་ང་། ད་ཡང་པ་ཆོས་ཟབ་མོ་མང་པོ་རེ་བཅོས་འདུག་ཨན་པོ་ཅིག་ང་ཏང་འདྲེ་ཤར་ན་ཡོངས་ཏེ་ལུད་པོ་ཁེ་ཏེ་ན་ནུབ་པ་འཕང་མཁན་ཙོགས་ཨིན་ནོག་ཟེར་ཏེ་ནོག། དེ་ན་ཙོགས་ལ་ཡང་དཔེ་ཅིག་ག་ལྟོས་བོར་ཏེ་འདུག་ག་ལེ། ང་ཏང་རྩ་ག་མདུན་ལ་བོར་ཏེ་མདའ་ཐག་རིང་མོ་འཕང་མཁན་ཙོགས་ཨིན་སོང་སྟེ་འདུག་ག་ལེ། ག་ང་ཏང་ཧ་ལེ་འབེན་ཟེར་ནོག། ད་ང་ཏང་རྩ་ག་ཟེར་པོ་ཅིག་འབེན། ཧ་ལེ་འབེན་མདུན་ལ་བོར་ཏེ་མདའ་ཁེ་ཏེ་ན་ཐག་རིང་མོ་བ་འཕང་ན་དེ་མདའ་ཁེ་ཏེ་ན་ག་རྩ་ག་ལ་ཕོག་ཅེས་སི་གོ་སྐབས་ཡོད་ཀྱག་ཟེར་ན་མེད་ཀྱག། རྩ་ག་ཨ་སིལ་བོ་ང་ཏི་མདུན་བོ་ན་ཡོད་ཀྱག། རྩ་ག་ང་ཏི་མདུན་བོ་ན་ཡོད་ཀ་ནི་མ་དེ་ཀ་མདའ་མ་འཕང་ང་ཐག་རིང་མོ་བ་འཕང་ན་ད་ག་རང་སླེབས་ཅེས་ཡོད་མེད་ཀྱག། ཅང་ཕོག་ཅེས་ཡོད་མེད་ཀྱག། འོ་ད་ང་ཏང་དེ་ན་ཙོགས་ལ་འཆི་བ་མི་རྟག་པ་མ་དྲན་མི་རྟག་པ་སྐོར་ལ་ཛ་སང་བསམ་བློ་མ་བཏང་ང་། ད་ཡང་ཆོས་ཡང་ཅིང་གཏིང་ཟབ་པའི་ནང་རྒྱ་ཆེན་མེག་བཅོ་ཡིན་ཟེར་ཅིག་འདུག་སྟེ་ཡོད་ན། དེ་ཀ་ན་ང་ཏང་དེ་ཙམ་ཞིག་ད་བདེན་པ་རང་མ་ན་ཕན་ཐོགས་མེད་པ་ད་མ་ནོག་ཧ་ལེ། དཔེར་ན་ང་ཏང་ཁ་འདོན་དགེ་སྦྱོར་དབང་མ་ཏང་ང་ཏང་ཚང་མ་དུས་འཁོར་དབང་ཆེན་ཞུན་ཅིག་བཏང་ཡིན་ནོག། དུས་འཁོར་དབང་ཆེན་ནི་དེ་གནས་ལུགས་གནས་སྟངས་ཚང་མ་དག་ས་ད་ང་ཏང་ཆ་ཚང་ཅིག་ཤེས་ཏེ་མེད་ཀྱག། ཨིན་ནའང་དེ་བྱིན་རླབས་ཚང་མ་ཁེ་ཏེ་ན་ང་ཏང་100%་འཇུག་སྟེ་ཡོད་དེ་ནོག། ཨིན་ན་ཡང་ད་དེ་ངུ་ན་མཉམ་པོ་མཉམ་པོ་ང་ཏང་དག་ས་ན་མི་རྟག་པའི་སྐོར་ལ་བསམ་བློ་བཏང་ཅེས། བདེན་པ་ང་ཏང་སུ་ནང་སུ་ཞིག་ཨིན་ན་རང་གཞན་རོགས་གསུམ་སུ་དང་སུ་ཞིག་ཨིན་ན་འདུག་འདུག་པའི་ཀ་གཅིག་ནང་གཅིག་ག་ཕན་ཐོགས་བཅོས་ཏེ་གཅིག་ནང་གཅིག་ག་ན་ཕན་ཐོགས་ནས་ནས་ཅིག་གཅིག་ནང་གཅིག་ག་སེམས་པ་ལུས་ངག་ཡིད་གསུམ་གྱི་སྤྱོད་པ་རྒྱལ་ལ་ན་མཉམ་པོ་བཀོལ་ཏེ། ཕན་ཐོགས་སྒྲུབ་ཉན་ན་ང་ཏང་ཡུལ་གཅིག་ཨིན་ནའང་འཛོམས་ན་འཛོམས་གོ་ཆོད་དེ་ནོག། ཁྱིམ་མཚེས་ལ་འཛོམས་ན་འཛོམས་གོ་ཆོད་དེ་ནོག། ཕ་མ་སྤུན་ཟླ་འཛོམས་ན་འཛོམས་གོ་ཆོད་དེ་ནོག། འོ་ད་ང་ཏང་དེ་གོ་སྐབས་པོ་མ་ནེ་ན་ཨེ་ནི་ག་ཕ་མ་སྤུན་ཟླ་འཛོམས་ཏེ་སྟིང་ན་དེ་ཀ་ན་ཨེ་ནི་འཛིང་མོ་བཏང་ཅིག་གཅིག་ནང་གཅིག་ག་མགོ་སྐོར་བཏང་ཅིག་གཅིག་ནང་གཅིག་ག་ཧམ་པ་བཤད་དེ་ཅིག་གཅིག་ནང་གཅིག་ག་དབང་ཡོད་བཤད་དེ་འདུག་སྟེ་ཡོད་ན། འོ་ད་བདེན་པའི་ང་ཏང་ཨེ་ནི་མགོ་མ་ཆོད་ད་ནོག། ད་ནོར་ཏེ་སྐྱེས་ཏེ་ཀྱག། ད་བདེན་པ་རང་ཨ་སིལ་བ་ཁེ་ཏེ་ན་ང་ཏང་ནོར་ཏེ་སྐྱེས་ཀྱག། ཨེ་ནི་ག་ཕ་མ་སྤུན་ཟླ་ཞིག་ག་ཨ་ཅོ་ནོ་ཕ་མིང་བུ་སྲིང་ཞིག་ག་སྐྱེས་ཏེ་ཡོད་ན་ནོར་ཏེ་སྐྱེས་ཏེ་ཀྱག། ག་ཟུག་གི་ནོར་ཏེ་སྐྱེས་ཀྱག་ཟེར་ན། ཨིན་ཅས་པོ་ཕན་ཐོགས་ཅོ་ཨ་སྐྱེས་ཏེ་ནོག། ཨིན་ན་ཡང་ཕན་ཐོགས་པོ་ཅོ་ཅས་སི་གོ་སྐབས་པོ་པུ་ར་ཕུད་བཏང་སྟེ་ནང་གནོད་སྐྱེལ་ཅོ་ཨིན་འདུག་པ་སང་ན་ད་ནོར་ཏེ་མི་ནི་ཅི་སོང་། ཧ་ལེ་ནོར་ཏེ་ཟེར་ན་པོ་ཅིག་འོ་དོ་ལ་ནོར་ཏེ་ཟེར་ནོག་ཧ་ལེ། ག་ཨིན་ཅས་པོ་ཁེ་ཏེ་ན་ང་ཏང་ཨེ་ནི་ཡང་ལྕང་མ་ཐག་པ་བསྡམས་དགོས་ཤ་ཡོད་ཀྱག། ཐག་པ་ཁེ་ཏེ་ན་ལྕང་མ་མ་བསྡམས་མ་ཁུ་རི་རྐང་པ་བསྡམས་ཀྱག། སོང་པ་སང་ན་འོ་དོ་ཡང་ང་ཏང་ཅི་ཟེར་ནོག་ནོར་ཏེ་ནོག། འོ་དག་ས་ང་ཏང་ཕ་མ་སྤུན་ཟླ་འཛོམས་ཏེ་ཡོད་ན་ཕ་མིང་བུ་སྲིང་ལ་འཛོམས་ཏེ་ཡོད་ན། ཡུལ་མི་ཁྱིམ་མཚེས་ལ་འཛོམས་ཏེ་ཡོད་ན་གཅིག་ནང་གཅིག་ག་ཕན་ཐོགས་ཅོ་ཨ་ཞིག་འཛོམས་ཏེ་ནོག། གཅིག་ནང་གཅིག་ག་ཨེ་ནི་བཟང་པོའི་ལས་སྒྲུབ་པ་ལ་ང་ཏང་སྐྱེ་བ་སྔན་མའི་ལས་སི་དབང་གིས་འཛོམས་ཏེ་ནོག། ཨིན་ནའང་ང་ཏང་ཅོ་ཅས་པོ་ཁེ་ཏེ་ན་གཅིག་ནང་གཅིག་ག་གནོད་སྐྱེལ། ཨེ་ནི་གཅིག་ནང་གཅིག་ག་ཨེ་ནི་ག་འཛིང་མོ་གཅིག་ནང་གཅིག་ག་ཕྲག་དོག་གཅིག་ནང་གཅིག་ག་སེམས་ངན་ཅོ་ཨིན་འདུག་པ་སང་ན་ནོར་ཏེ་ནོག། ད་འོ་དེ་སྐྱེ་ཅས་པོ་ནོར་ཏེ། འོ་ད་དེ་ཀ་ནེ་ང་ཏང་ཧ་གོ་དགོས། འོ་དེ་ཚང་མ་ཧ་མ་གོ་ན། ཨེ་ནི་ཆོས་ཆོས་ཆོས་ཟེར་ནེ་ཅིག་ད་མ་ན་ཐག་རིང་མིང་ན་ཙ་ལེན་འདུག་ན་ད་ཅི་ངས་མ་ཞུས་ས། རྩ་ག་མདུན་ལ་བོར་ཏེ་མདའ་ཐག་རིང་མོ་འཕང་ཁན་ནང་ཙོགས་ཟེར་ནོག་ཟེར་ཏེ། འོ་རྩ་ག་མདུན་ལ་བོར་ཏེ་མདའ་ཐག་རིང་མོ་འཕང་ན་ཅང་ཕན་ཐོགས་མེད་ཀྱག་ཟེར་ཏེ། དེ་ན་ནང་ཙོགས་ལ་ཨེ་ནི་འདྲེ་ཤར་ན་ཡོང་ཙ་ན་ཨེ་ནི་ལུད་པོ་ཁེ་ཏེ་ན་གཏོར་མ་ཁེ་ཏེ་ན་ནུབ་པ་འཕང་ཁན་ནང་ཙོགས་ཟེར་ནོག་ཟེར་ཏེ། འོ་འདྲེ་ཤར་ན་ཡོང་ཀྱག་གཏོར་མ་ནུབ་པ་འཕང་ཀྱག་ཕན་ཐོགས་ཅང་ཡོང་བ་མེད་ནོག། སོང་པ་སང་ན་བདེན་པས་ད་ང་ཏང་འི་ཚང་མ་རེ་ནང་རེ་རེ་ཤེས་ཏེ་ཨེ་ནི་ཀུ་ལེ་ཀུ་ལེ་ང་ཏང་འོ་ད་ཆོས་པོ་ཁེ་ཏེ་ན་ག་ཟུག་ཞིག་ཨིན་ནོག་ཟེར་ཁན་བོ་ང་ཏང་རེ་ནང་རེ་རེ་ཤེས་ཏེ་ཡོང་དགོས་ཤེས་པོ་མ་ཁག་ཅན་ཨིན་ནོག་ལེ། སོང་པ་སང་ན་ད་དེ་རིང་འི་ཀ་ཚང་བོ་རེ་དེ་ནེ་ཚང་མ་ལ་ཐུགས་རྗེ་ཆེ་ཇུ་ལེ།